କେନ୍ତା କେନ୍ତା କରବା ଯେ। ଆରେ ବସନ୍ତି ବହୁଡ଼ା। ବାବୁ ସୁନୀଲ, ଇ ପ୍ରିୟଟା ଡବଲିଆ ଭାଇ। ହଁ। ଖାଲି ଅଜା ନାତେର କଥାନି କୁହାକୁହି ହେଲେ ବେଲେ ଲାଗଲା, କୀର୍ତ୍ତନ ବେଲେ ଲାଗଲା। ହଁ। ପୁରା 30 ମିନିଟ। ହଁ। ଖାଲି ଗର୍ବ ଆଜ୍ଞା, ଆଉ କିଛି ନାଇଁ। ହଁ। ମୁଇଁ ଶନି ଗ୍ରାହକ, ହଁ। ମୁଇଁ ଆଗୋ କଳାଟା ପିନ୍ଧୁଥିଲି, ହଁ। ମୋର୍ ହାର ପିନ୍ଧଲେ ପେସେଣ୍ଟ ଡରେ। ହଁ। ଆର୍ କାଣା କଲ କାଇଁ ତାର ବାହାରେ କହ ତ? ଆର୍ ଗୁଟେ କଥା କଲେ ହୋ ଗୁରୁ। ହଁ। ସବୁବେଲେ ଏନ୍ତା କାଲି, ଆରେ ତୋତେ କଲଉଥିଲେ, ତୁଇ ଘରେ ଅଛୁ ନା? ବାବୁ, ହଁ। ଜଣେ ତ ତୋତେ କଲଉଛେ। ହଁ। କାଁ କରି ଘରେ ଅଛୁ? ହଁ। ଭୁବନେଶ୍ୱର ପଲା, କାମ କୁଟା କରବୁ। ହଁ, ହଁ। ନାଇଁ ବୁଝିଲୁ ଗୋପାଲ? ଇଟା କେନ୍ ଆଡ଼େ ଗଲ? ହଁ। କବି ଲେଖାନ ଗୁଟେ ଗୁଟେ ଗୀତ ଦିଅ। ଆସো। ଆରେ କେତେ ବଡ଼ ବଡ଼ କହୁନେ। ଏ ପିଲା, ସମୟ ହେଉଛେ ମୂଲ୍ୟବାନ। ଏ ଅଧା ଘଣ୍ଟା ଟାଇମ ଥି ଯେନ୍ ଭାଇ ଗର୍ବ କଲ, କିଛି ଯଦି ଶିକ୍ଷା ଅଛି, ଆଜ୍ଞା ମାନଙ୍କୁ ଶୁଣେଇ ଦିଅ, ମୁଇଁ ଖୁଶ ହେଇଯିବି। ଆରେ କେତେ ବଡ଼ ବଡ଼ କହୁରେ, ଆରେ ହାତୀ ଫୁଲାଇ ଦେଇ ତ ଛାତି, କେତେ ବଡ଼ ବଡ଼ କହୁରେ। ହାତୀ ଫୁଲାଇ ଦେଇ ତ ଛାତି, କେତେ ବଡ଼ ବଡ଼ କହୁରେ। ହାତୀ ଫୁଲାଇ ଦେଇ ତ ଛାତି, କେତେ ବଡ଼ ବଡ଼। ବାବୁ ସୁନୀଲ, ଭାଇରେ, ଯାଦୃଶୀ ଭାବନା ଯସ୍ୟ ସିଦ୍ଧିର୍ଭବତି ତାଦୃଶୀ। ଦେବ ଭାଷା ସଂସ୍କୃତ କହିଥିଲି। ସଂସ୍କୃତରେ କ୍ଲିୟର ହଉଛେ। ଆରେ କେତେ ବଡ଼ ବଡ଼ କହୁରେ। ଏ ବାବୁ, ହାତୀ ଚିନ୍ତା କରୁଛେ ଯେ ଜଙ୍ଗଲେ ସବୁଥିରୁ ମୁଇଁ ଗୁଟେ ବଡ଼ ଜୀବ। ମୋର୍ ଶରୀରଟା ବଡ଼ ଅଛେ ବୋଲଛେ ହାତୀ। କିନ୍ତୁ ହାତୀ ଗୁଟେ କଥା ଭୁଲି ଯାଇଛେ। ଆରେ ଜଣା ନାହିଁ କି ରେ ଘର। ହାତୀ କାଣା ପାସରିଛେ? ଏଥର ବାଦ୍ୟ ଦମା। ହଁ। ବାଦ୍ୟ କାଁ ବୋଲବା? କାଁ ବୋଲବା? ଖିଡ଼ି ଖିଡ଼ା ଖିଡ଼ି ଖିଡ଼ାର ଖିଡ଼ି ଖିଡ଼ା ଖିଡ଼ି ଖିଡ଼ାର ଜାଗିନ୍, ଜାଗିନ୍, ଜାଗିନ୍। ଜାଗିନ୍। ଏ ପିଲା, ହାତୀ କାଣା ପାସରିଛେ? ଆରେ ସିଂହ ଅଛି ଆଜି ମାତି କେତେ। କବିମାନେ କେନ୍ତା ଲେଖିଛନ୍? ଆରେ ଶୁଣିଲୁ କି ସିଂହ ରେ, ଆରେ ପଳାଇବୁ ଏ ବନ ଛାଡ଼ି। ଏ ହାତୀ, ଆରେ ମଥା ଚିରି ମୁକୁତାରି, ଆରେ ଭାଙ୍ଗି ଦେବି ତୋର ଖୁଣ୍ଟାରେ। ତୁଇ ଦେଖବାର୍ ଲାଗି ସେନେ ବଡ଼ ଅଛୁ, ଆର୍ ତୋର୍ ନୁ ଆଉ ଗୁଟେ ଜୀବ ଅଛେ, ଯାହାକେ ଦେଖିଲେ ତୋର୍ ଜୀବନେ ଡର। ତୋତେ ଦୁନିଆ କାଁ ବୋଲି ଡାକୁଛେ? ଆର୍ ଗଜ ମୂର୍ଖ ତୋତେ। ଆରେ ମୁହିଁ ସିନା ବନ। ଠିକ୍ ଅଛେ ଭାଇ, ତୁମେ କହେଲା ଲୋକ୍ ଅଧା ଘଣ୍ଟା କଥା ବି କହେଲ, କିନ୍ତୁ ତୁମର କର୍ମ କରିପାରିଲ କର୍ତ୍ତବ୍ୟ? ଅଧା ଘଣ୍ଟା ଟାଇମ ଥୁ ଲକ୍ଷ୍ମୀ କେନ୍ତା କରି ଆବିର୍ଭାବ ହେଲେ? ଖାଲି ମୁହେଁ କହୁଛ। ଭୃଗୁ ଋଷି 64 ତରକାରୀ ଥିଲେ ନୁହେଁ। ତୁମେ ବହି ନାଇଁ ପଢି, ଖାଲି ଚୁଟେଇ କରି ମାରୁଛ, ଲୋକକୁ ଠକୁଛ। ଏଟା ଅଲଗା ନୁହେଁ, ଏଟା ହଉଛେ ଯୁଗୀ। ବସିକିରି ହେନୁ ଶୁଣୁଥିସି। ହଁ। ହେଟା ଅଲଗା ର ଢାପା ଚଲବା। ହଁ। ଆର୍ ଗୋପାଲ ହୋ। ହଁ। ଗାନା ଶୁଣଉଛେ ମତେ। ହଁ। ହୋ। ହଁ। ଗାନା ମତେ ଶୁଣଉଛେ ମୋର ଗୋପାଲ ଦାଦା। ହଁ। ଯାହା ବି ହଉ ବାବୁ। ହଁ। ଆମର ଆଡୁ ଆମେ ଗୁଟେ ଗୁଟେ ଦେମା। ହଁ। କଣ୍ଠ ଶୁଣଉଛୁ ମତେ। ହଁ। ମତେ ବୋଇଲା, "I hate you." ହଁ। ହେଟ୍ ବୋଇଲେ ଘୃଣା ବାବୁ। ହଁ। ମୁଇଁ ତୋତେ ଘୃଣା କଲେ ବି ମତେ ପାପ ଲାଗବା ବାବୁ। ହଁ, ବିଲକୁଲ, ବିଲକୁଲ। କ୍ୱାଲିଟି କଥା, ଯେ ବୁଝଲେ ବୁଝବା। ହଁ। ହଁ। ଓଏ ହୋ ଗୁରୁ। ହଁ। ତ କରମଟା ଫଟା ହେବା, କାଁ କରମା? ହଁ, ହଁ। କାଇଁ ଘୃଣା କରବୁ ସେ ଭାଇ? ହଁ। I hate you ବୋଇଲେ ବି ଫେର୍ I love you। ହଁ, ହଁ। ଇଟା ଦୁନିଆର ଭାବ ହେ। ହଁ। ଗଲା ଚାଲିଛି। ହଁ। ବାରମାସୀ ଫୁଲ ଗୋ ଧନ, ଦିଶୁଥିସ ଚିକନ ଚାକନ, ମୁଲକି ହସି ମାରିଦେଲା ରେ ମନ ଛନ ଛନ। ବସିଥିଲେ ବି ମୁଁ ଘରେ ପକାବୁ। ହେଥିଲାଗି ଜାଣିଛୁ, ମୂଳରୁ କହିଛେ, ଜଣେ ପରିଶ୍ରମ କରବା, ଦିଲ ଖୁଶ ହେଇକିରି ତୋତେ 10 ଦେବା କେନ୍ତା, ଆର୍ ଜଣେ ଗୁଲଗୁଲା ହେଇକିରି ତୋତେ 50 ଦେବା କେନ୍ତା। ସମାନ ନୁହେଁ କେତେବେଳେ। ଏ ପିଲା, ସାରିଆ, ଗୁଟେ ଗୁଟେ ଭାଗ ନେମା ଯିମା। ଲକ୍ଷ୍ମୀଙ୍କର ବିଷୟ ଭାଇ, ପ୍ରିୟ କିଛି ନାଇଁ। ପୁରା ଛୁଚା କରିକରି ସାରିଦେଲ। ଏ ବାବୁ, ଗୁଟେ ଗୁଟେ ଗୀତ ନେମା, ଥାମେ ଥାମେ ଯିମା। ଆସୁ। ଏଇଟା କେତେବେଳର କଥା? ଯୁଗ ହେଲା ତ୍ରେତୟା। ଦିନେ ଭକ୍ତ କହୁଛେ, ଆରେ ରାବଣ ଏଖନ ଆସିଥିଲେ ତୋହର ପୁରିଆକେ। ରାବଣ ଏଖନ ଆସିଥିଲେ ତୋର ପୁରିଆକେ। ଏ ବାବୁ, ଆରେ ଚାକି ଚାକି କରି ଖୁଆଇ ଥିଲୁ ଠାକେ। ଚାକି ଚାକି କରି ଖୁଆଇ ଥିଲୁ ଠାକେ। ସଜନୀ ଗୋ, ଆରେ ଆମର ଲାଗେ, ହଁ, ଦେଖ, ତୋର ମୁଡଟା ହଲେଇ ଦେଲା। ଏ ପିଲା, ମୁଡ ହଲଉଛେ, ତମ ପୁରା। ଏ ବାବୁ, ଭାଷା ଠିକ, କୀର୍ତ୍ତନ ନାଇଁ ହେଲେ ଯାତ୍ରା କଥା ବାହାରସି। ଆମର ଡବଲିଆ ଭାଇ, ଇ ପିରିୟଡଟା ର ବାବୁ ଯାହା ପାରେ ତାହା କହିଲେ। ଆଜ୍ଞା, କୀର୍ତ୍ତନ ଗାଡ଼ି ମଟରର କଥା ହେବାର ବଡ଼ା ଜରୁରୀ ହେ। ତୋତେ ଭାଇ ଛକା ମାରିଲେ ଖେଦି ଦେବା ଗାଡ଼ି ବାଲା। ତୋତେ ଆଗରେ ବସବା। ପହଲା ତୁମର ନିଜର ଗାଡ଼ିଟା ଦେଖ। ସକାଳ ପାଇଲେ ଷ୍ଟାର୍ଟ ହେବା। ବୁଡୁ ବୁଡୁକେ ମୁର୍ଚା ଖାଇ ଦେଇଛେ, ଇମାନେ ଲୋକର ଗାଡ଼ି ମାଗୁଛେ। ଏ ପିଲା। ଯେନ୍ ହିସାବେ ମୁଡ ହଲଉଛେ, ଏଛେନ୍ ମାହେଶ୍ୱରୀ ଚଘି ଯିବା ବୋଲ। ଆଇ ରେ ଭାଇ। ନାଇଁ, ନାଇଁ, ନାଇଁ। ଏଟା ସମାନକେ ସମାନ ହେଲେ କଥାବାର୍ତ୍ତା ହେସି। ତୋର ଡବଲିଆ ଦଦାର ଗୋପାଳ ହେଉଛେ ତାର ଶକ୍ତି, ତାର ସାହସ ସେଟା। ଏଟା ଯେ ବୁଝଲା ଲୋକ ବୁଝବା। ତୋର କଥା ଟିକେ ଭିତରେ ଆଇ ଆସ। ଏ ପିଲା, କାଁ ବୋଲୁଛେ? ଆରେ କାଁ ବୋଲୁଛେ ଭକ୍ତ? ସବରି ଲୋ। ଓ ଭାଇ, ଶ୍ଲୋକ ବଜାଇଥିଲ କାଏଁ? ଆଗ ବେଲେ କେନ ଶ୍ଲୋକ ଶୁନବ? କାଏଁ ଗୁଟେ ନାରୀ ପୁରୁଷର କଥା କହୁଥିଲେ। ଏଟା ଲକ୍ଷଣ, ପୁରୁଷର ରୂପ ବର୍ଣ୍ଣନା କରୁଥିଲ। ଏ ପିଲା, ବିମୃଢ଼ରସ ବୃଷସ୍କନ୍ଧ, ସାରଭ୍ରାଂଶୁ ମହାଭୁଜ, ଆତ୍ମକର୍ମକ୍ଷମ ଦେହ, ପୁଂସ ଧର୍ମ ଇମାଶ୍ରିତ। ନାରୀ ଲକ୍ଷଣ କହବ ବେଲ, ପ୍ରକୃତରେ ଆମେ ଲକ୍ଷ୍ମୀ ପୂଜା ଲାଗି ନାଚି ଆଇଛୁ। ଏ ବାବୁ, ଲକ୍ଷ୍ମୀଙ୍କର ଆବିର୍ଭାବ ଗାଉଛୁ। ଲକ୍ଷଣ କେନ୍ଟା? କ୍ରୋଧେ ବେଶ୍ୟା କ୍ରୋଧେ ଦାସୀ ଭୋଜନେ ଜନନୀ ସମା। ବିପଦେ ମନ୍ତ୍ରୀଣାଂ ବୁଦ୍ଧି ସା ନାରୀ ପତିବଲ୍ଲଭା। ତିନଟା ଶ୍ଲୋକ ମାଗିଥିଲ, ତାର ତଲେ ଅଛେ। ନାରୀର ଖରାପ ଲକ୍ଷଣ କାଣା? ବ୍ରତେ ସର୍ପା କ୍ରୋଧେ ବ୍ୟାଘ୍ରା ଭୋଜନେ ରାକ୍ଷସୀ ସମା। ବିପଦେ ଶତ୍ରୁଣାଂ ବୁଦ୍ଧି ସା ନାରୀ କୁଳକଣ୍ଟକ। ଜାନିଛୁ। ହଁ। ଭଗବାନ ତୋର ଘରକେ ଆସିକିରି, ହଁ, ତୋର ଅଇଁଠା କଲି ଖାଇଥିଲେ। ହଁ। ଆରେ ଏତ୍କି ଦୟା ଉପର ବାଲା କରିଛେ କାହାକେ? ବାବୁ ରହିଯା। ଭୋ ଚତୁ ଗାମୀ ବୋଇଲେ। ହଁ, ହଁ। ହେଲେ ଭୋ ଚତୁ ପୁରା ହେଇ ପାରିଲା? ନାଇଁ। ଯେ ଗ୍ରାହକ ଜାନିଥିବା, ହଁ, ହଁ, ସେ ସବୁବେଳେ ସମୟକେ ନିଘା କରସି। ହଁ, ହଁ। 1:30 ମିନିଟ୍ ଥିବା ଚମ୍ପୁ ଆରମ୍ଭ ହଉଛି। ହଁ, ହଁ। ହଁ? ତାର 2 ନମ୍ବର କଥା, ଗୁଟେ ହେଲମେଟ ଭଜନ ଗାଉଥିଲେ, ସେଠି 17 ମିନିଟ୍ ସରିଗଲା, ତବଲା ପାର୍ଟି। ହଁ, ହଁ। ହଁ? ଆରେ ଭଜନ ଭଜନ ବାଗି ଲାଗୁଥିବାର କଥା। କଥା। ଗୁଟେ ଗୀତରେ ଭାଇରାଲ ହେଇଥିଲା। ହଁ। ବାବୁ ସୁନୀଲ, ହଁ, ଜଗନ୍ନାଥ ଭଜନ। ହଁ। ଆମର ଭାଇ ଜଣେ ଗଲା ପିରିୟଡ଼ ମୁଁ କହିଥିଲି। ହଁ, ହଁ। ଯେ ସେ ଗୀତ ଟିକେ ଗାଇବ, ହଁ, ବିପଦ ଆମେ ଶୁଣବା ଯିବୁ ବୋଲି। ହଁ। ଏ ପିଲା! ଆସବା ଟିକେ ଚେଷ୍ଟା କରବ ବାବୁ ସୁନୀଲ। ହଁ, ହଁ। ଟିକେ ସହଯୋଗ ଟିକେ କରବ। ହଁ। बोलो भाई प्रेम से। ଆକାଶ ପଡୁଛି ଖସି। ଖସି। ଫାଟି ଯାଏ ମାଟି। ମାଟି। ମହୋଦଧି ବାହୁନୁଛି। ବାହୁନୁଛି। ମଠ ପିଟି ପିଟି। ପିଟି। ଚାରି ଗୋଟି ମେଘଙ୍କର, ହଁ, ବିକଳ ରଡ଼ି। ରଡ଼ି। ଲାଗେ ମହାପ୍ରଳୟ କି, ହଁ, ଆସୁଛି ମାଡ଼ି। ମାଡ଼ି। ଏ ଭକତରେ ହୁଡ଼ା ହୁଏ। ହୁଏ। ହାତକୁ ଯୋଡ଼ି। ଯୋଡ଼ି। ନାହିଁ ସିଏ ମୋର। ମୋର। ମାଣିକ ପେରି। ପେରି। ତାକୁ ନ ଦେଖିଲେ, ହଁ, ଫୁଟିଯିବ ଆମ, ହଁ, ତିନି ନେତ୍ର। क्या बात! ହବ ଗୋପାଳ ଦାଦା ଫେର୍ ପଲେଇ ଗଲୁ ଇଟା। କାହାର ନାଇଁ, ବାହାର ନାଇଁ, ତିର୍ପାଲକେ ଦେଖିକିରି କୀର୍ତ୍ତନ କରମୁ ଆମେ। ହଏ ବୋ। ଏଟା ଖାଲି କରବ, ଆମେ ତିର୍ପାଲକେ ଢୋଲ ଦେଖିକିରି କୀର୍ତ୍ତନ କରମୁ। ଜଣେ ପରେ ଜଣେ ଆସ ଯ। ଆଇବା ଯିବା ଲେ ମନା ନାଇଁ ନ। 40 ବରଷ କୀର୍ତ୍ତନ ଥି ଗାହାକ ଗାହାକ ଦୁହେ ଗଲା ତୁମେ ଶିଖିଛ। ତମେ ହେଲେ ଆର୍ କାଁ କରି ବଇଛ ଯ? ସବେ ମିଶିକିରି ମିଟିଂ ଫିଟିଂ କରବ ଯ ସିଆଡ଼େ। ଏକଲା ନେ ଭଟାକେ ଯିବୁ ତୁଇ। ଆଚ୍ଛା। ଆରେ ଏକଲା ନେ ଭଟାକେ ଯିବୁ ତୁଇ। କୁକୁର। କୁକୁଡ଼ା କାଁ ଯାଉଛ? କୁକୁଡ଼ା ପସରା ଏଇଟା। ସିଏ ଜଗନ୍ନାଥ। ତା ବିନୁ ଶ୍ରୀହୀନ ସାରା ଜଗତ। ହଁ। ସିଏ ମୋ ଜଗନ୍ନାଥ। ତା ବିନୁ ସିଏ ମୋ ଜଗନ୍ନାଥ। ଦୁସରା ମାନେ ତୁମେ ନାଇଁ ଜାନ। ହଁ। ତୁମେ କହିଦେଲ ହେଇଯିବା। ହଁ। ହଁ? ଏ ପରା, ହଁ। ଲକ୍ଷ୍ମୀଙ୍କର କଥା। ହଁ। ମୁଁ ବୋଲିଲି ଭୃଗୁ ଋଷି ଧ୍ୟାନ କରୁଥିଲେ। ହଁ। ଧ୍ୟାନ କେତେଟା ଜାଗାଥି କରାଯାଏସି? ହଁ। କୀର୍ତ୍ତନ ହେଉଛେ ସମାଜ ଶିକ୍ଷା। ହଁ। ଜୀବନ ସରିଗଲା 40 ବରଷ। ହଁ। କେତେଟା ଜାଗାଥି ଧ୍ୟାନ ତପସ୍ୟା କରାଯାଏସି? ହଁ। ଗୋଶାଳାୟାଂ ଗୁରୁଗୃହେ ଦେବାଗାରେ ଚ କାନନେ। ହଁ। ପୁଣ୍ୟକ୍ଷେତ୍ରେ ତଥା ଉଦ୍ୟାନେ ନଦୀ ତଟେ ଚ ମାତ୍ରପି। ହଁ। ଅତ୍ରିବେର ସମୀପେ ଚ ପର୍ବତାଗ୍ରେ ଗୁହାସୁ ଚ। ହଁ। ଗଙ୍ଗାୟାଂ ତଦପ୍ୟପି। ହଁ। କୋଟି କୋଟି ଫଳ ଲଭ୍ୟତେ। ତୁମେ ଆମକୁ ଭାବିଲେ କାଣା ହେବା? ହଁ। ଧ୍ୟାନ କେନ୍ତା କରାଯାଏସି? ହଁ। ଭୃଗୁ ଋଷି ଧ୍ୟାନ କରୁଛ। ହଁ। ଆରେ ଧ୍ୟାନ ଚାଲିଛି ରେ, ଚାଲିଛି ରେ, ଚାଲିଛି। ଆରେ ବ୍ରହ୍ମରେ ଲାଗିଛି ଲୟ। ଧ୍ୟାନ ଚାଲିଛି ରେ, ଚାଲିଛି ରେ, ଚାଲିଛି। ଧ୍ୟାନ ଚାଲିଛି ରେ, ଚାଲିଛି। ଗାଉଛ ଶୁଣ, କିନ୍ତୁ ଖାଲି ଢାପା। ଅଳଙ୍କାର ଦରକାର। କୀର୍ତ୍ତନରେ ନବ ରସ ଅଛେ। ଅଛେ। କଥା ତୁମର ଅନୁସାରେ ଲୋକ ଶିଖବେ ହୋ। ଖାଲି ମୁଇଁ ଡବଲିଆ, ମୁଇଁ ଡବଲିଆ। ଆରେ ହେଟା ନୁହେଁ କଥା। ତବଲା, ଯେନ୍ ଦିନୁ ଯୁଗୀପାଲି କୀର୍ତ୍ତନ ବାହାରଲା, ତବଲା ଧୀରେ ଧୀରେ କରି, ଧୀରେ ଧୀରେ କରି ତବଲା ତଳକି ହଉଛେ। ଗୁଟେ ପ୍ରଶ୍ନର ଉତ୍ତର। ତୁମର ଅଷ୍ଟଶତ ଦଳ ପଦ୍ମ। ପଦ୍ମ ଅଛେ, ମୁଇଁ ବି ସ୍ୱୀକାର କଲି। ହେଟା ନାଁଟା ହେଲା କାଁ? ହେଟା ହସ୍ତ ପଦ୍ମ। ଏ ଧ୍ୟାନ ଚାଲିଛି ରେ ଚାଲିଛି। ଏ ପିଲା, ଆରେ ଧ୍ୟାନ କରୁଛନ୍ତି ଭୃଗୁ ମହାଯୋଗୀରେ। ଏ ପିଲା, ଆରେ କରିବେ ସୃଷ୍ଟିରୁ। ରାଧା ନାଇଁ କି ମୀରା ନାଇଁ, ତୋର କପାଲେ ରୁକୁଣୀ ଲେଖା। ସେ ଗାନାକେ କଥା ନି କହେଲା ବେଲେ ଖାଲି ବୁଝେଇ ବେଲେ 18 ମିନିଟ୍ ସରିଗଲା ଭାଇ। ହଁ। କାହା ସିଆଡ଼େ ବୁଢ଼ା ବୁଢ଼ୀ ଯୁଡ଼େ ଥିଲେ, କୁମରା ଭିତରେ ଘର କଲେ, ସରିଗଲା ତ ପିରିୟଡଟା। ଗାନାଟେ ଗାଉଥିଲା ମୋର ଗୋପାଲ ଦାଦା। ହଁ। ହେଲମେଟ ପିନ୍ଧୁଥିବ ଧନ ମୋର, ହେଲମେଟ ପିନ୍ଧୁଥିବ। ପିନ୍ଧୁଥିବ। ଶିକ୍ଷା ଦଉଛି ସମାଜକେ। ର ତ, ତୁଇ କେତେ ହେଲମେଟ ପିନ୍ଧିଛୁ? ତୁଇ କେତେ ହେଲମେଟ ପିନ୍ଧିଛୁ? ତାରଟା ଚଲବା। ହବ, ଗାଡ଼ି ଦି ଗଲା ସେନେ ହେଲମେଟ ପିନ୍ଧିବୁ, କୀର୍ତ୍ତନ କଲା ବେଲେ ବି। ମରି ନା ଗଲୁ ଏନ୍ତାଟା। ଏ ବାବୁ, କଥା, ମୋର କଥା ବୁଝବୁ ବୋଲେ କହନ୍ତୁ। ହଁ। ଅଖିଆ ଗାଁରେ ଯାଇଛୁ। ହଁ। ସେ ଜାଗାକେ ମୁର୍ଦାର ପୁରା ହଉଛନ୍ତି। ହଁ। ମଜା ସେ ବସିକରି ତୁଇ ଫିଲ୍ମ ଦେଖୁଥିବୁ। କାଁ ଥିଲା? ହଁ। ତୁଇ ଜାନି ନାଇଁ ଥାଉ ନାଇଁ। ହଁ। ଇଟା ମୁଇଁ ମଶାନ ଭୁଜି ବଇଛେ ବୋଲି। ହଁ। ଦେଖେ ନମ୍ବର ଲାଗେ। ହଁ। ଗୋପାଲ ଭାଇ ତ ଜାନତା। ହଁ, ମୁଇଁ ଜାନି। ବେଜେ ନାଇଁ, ସବୁଆଡୁ ସମାନଟା। ଏ ପିଲା, ଆମେ ତାହେଲେ ଆସୁ, ଲକ୍ଷ୍ମୀ ଜାତ ହେବେ। କେତେ ଥର ଗାୟତ୍ରୀ ଜପ କରିଥିଲେ? ବାବୁରେ, ଯେତେବେଳେ ପରମବ୍ରହ୍ମ ନିରାକାର ପୁରୁଷକେ, ବାବୁରେ, ଖୁସି କରିଛ, କିନ୍ତୁ ନିରାକାର ଦେଖା ଦେଇଛ ଭୃଗୁ ଋଷିକେ। ଅଳଙ୍କାର କାଏଁ ଲାଗି ବୋଲଛେ? କୀର୍ତ୍ତନ ସବୁବେଳେ କୀର୍ତ୍ତନ ଲାଗି ଲାଗୁ। ହେ ଋଷିବର, ଆରେ ଆନନ୍ଦେ ମାଗି ଘେନ। ପାରିଛେ। ହଁ। ଇ ଧରଣୀ ଉଶ୍ୱାସ ହେଇ ପାରିଛେ। ହଁ। ସେଥିଲାଗି, ହଁ, ବିଶ୍ୱ ସ୍ରଷ୍ଟା ତୋଷିଣୀ। ହଁ। ଅଣବଲି, ହଁ, ଖିଖିଲି କଲେ ନାଇଁ ହୁଏ। ହଁ। ଏ ପିଲା। ହଁ। ତା ବାଦ୍ୟଟେ ଦେବୁ। ହଁ। ତା ପି ବୋଲୁଥିଲେ କେନ୍ତି? ହଁ। ଦେ, ଦେ, ଦେ। ଏ ପିଲେ! ପିଲାମାନେ ବୋ! ମୋର କପାଳ ଗଲା, ତା ବଢିଛେ ମଲା। ମୁଇଁ ତ କିଛି ନା ବୁଝି ପାରିଲି। ହଁ। ଆମକୁ ତି ଛାଡ଼ିଛନ୍। ହଁ। ଯାହା ଜାନମା ଦେମା ବାବୁ। ହଁ। ବିଲକୁଲ। ଯେ ପରେ ଢୋଲ ବଜାସି ତାହାକେ ଢୁଲିଆ ବୋଲସନ୍। ହଁ। ଯେ ପରେ ଖୁଲିଆ ବୋଲସନ୍। ହଁ। ହଁ? ଆର୍ କାଣା ଅଛେ ବୋଇଲେ? ମାନ୍ଦଲ ବଜାଲେ ମନ୍ଦଲିଆ ବୋଲସନ୍। ହଁ। ଆଉ ବାୟକ ବି ବୋଲସନ୍। ହଁ। ଆର୍ ନା କାଣା କହେସନ୍ ଯେ କହେବ? ହଁ, ହଉ। ହଁ। ତ ଗୁଟେ ପଚରେଇଛେ ମତେ। ହଁ। ମୁଇଁ ଦୁଇଟା ଉତ୍ତର ଦେମି। ହଁ, ଦେ, ଜାଣିଛୁ ବୋଲେ। ବାବୁରେ, ଆର୍ ଗୁଟେ ତାର କାଣା ଅଛି ଜାଣିଛ? ହଁ। ବାଦକ। ବାୟକ ବି ବୋଲସନ୍, ବାଦକ ବୋଲସନ୍। ବାଦକ ବି ବୋଲସନ୍, ଆର୍ ଗୁଟେ କହେସନ୍ ସହଯୋଗୀ ବି ବୋଲସନ୍ ବାବୁ। ହଁ, ସଙ୍ଗୀତ କେ ଯଦି ମୋରଟା ଫେଲ୍ ହେ, ହଁ, ଉଠୁନ ସାର୍, ନାଇଟା କହବାର କଥା। ହଁ, ଚାରଟା ଏଥର ମୃତ୍ ଯୋଗ ଅଙ୍ଗ। ମୃତ୍ ଯୋଗ ଅଙ୍ଗ ମୃଦଙ୍ଗ। ହଁ। ବୁଆ ଗୋ, ଢେକୁଲୁ ବରାତି ପଲେଇ ଗଲା ବନିଟା। କିଛି ନାଇଁ, କିଛି, କିଛି ନାଇଁ। ଏଟା ସନ୍ଧି ବୋଲସନ୍, ମୃତ୍ ଯୋଗ ଅଙ୍ଗ। ଏ ପିଲେ! ପିଲା ବାବୁ! ତି ଛାଡ଼ିଛନ୍ ତି ଦମା ବାବୁ। ତି ତି କାଞ୍ଚନ ସୁଚନ୍ଦ୍ର ଘନ ଘନ ଅମ୍ବୁଜ କବ୍ୟ ଲଳିତା ରଞ୍ଜନ ତି। ତାମ୍ବୁଳ ସେବା ନିଯୁକ୍ତି କାରୀ ସୌମ୍ୟ ସୌମ୍ୟବାର ରାସ ବିହାରୀ। ବିହାରୀ। ରାସ ବିହାରୀ। ବିହାରୀ। ରାସ ବିହାରୀ। ବିହାରୀ। ଓ, ଏଟା ମାଟେ ହୋରେ ବାବୁ। ହଁ। କେନ୍ତା ହଉଛେ? ମୂର୍ଚ୍ଛନା ଗୁଟେ ମାର୍ ହଉଥିବାର କଥା। କନଲେସ୍ ଲାଗିକରି ବି ତ ଆବାଜ ନା ଆଏଲା ମତା ଲାଗୁଛେ ବୋ ମତେ। ଫେର୍ ଖୁଲି ଦଉଁ ବୁଲୁଥିଲୁ କାଏଁ ଯେ ଏଇଠି। ମେଛା ଟିକେ ପତଲେଇ ଦେଲେ ବାହା ଖାଇଯାସନ୍। ବାବୁରେ! ୟା ବାଦରେ ଗୁଲଗୁଲା ପଚରାବ। ହଏ ହୋ। ହଁ। ଚଟନି ଟେ ଦେବ କହିଥିଲେ ଆଜ୍ଞା। ହଁ, ଦେ। ଟାଇମ୍ କମ୍ ଅଛେ। ହଁ।